ນສະພານເນາະ ສະພານຂ້າມຖະໜົນພີ່ນ້ອງເອີຍເນາະ. ປາດໂທ້ ພີ່ນ້ອງ ລົດກາງຄືນເດ້ນີ້ພີ່ນ້ອງ ກາງຄືນເດ້ນີ້. ໂອ້ ໂອ້ ທາງນີ້ກະເນາະ ປາດ ພີ່ນ້ອງເອີຍ ນີ້ແຫຼະຄວາມຈະເລີນພີ່ນ້ອງ ເຈົ້າເບິ່ງ ເຫັນບໍ່? ໄປ ເຮົາກະຊິພຸ້ນແຫຼະ ໄປຢືນລົດຢູ່ລຸ່ມພຸ້ນເນາະ ໄປລຽກລົດຢູ່ລຸ່ມພຸ້ນແຫຼະພີ່ນ້ອງເອີຍ. ທຸກທ່ານກໍຖ່າຍບັນຍາກາດໃຫ້ເບິ່ງຄ່າວໆເນາະ ເປັນຈັ່ງໃດກະຝາກຕິດຕາມຊົມກັນເດີພີ່ນ້ອງເອີຍເນາະ. ໂອ້ ປາດເດີພີ່ນ້ອງເອີຍເນາະ ໂອ້ ຝັ່ງນີ້ ຝັ່ງນີ້ພີ່ນ້ອງ ລົດຫຼາຍແຮງອີ່ຫຼີພີ່ນ້ອງ ພຸ້ນນະ. ປາດ ຄົນກຳລັງເລີກງານ ບາງຄົນກະໄປລອຍກະທົງ ບາງຄົນກະໄປລາແຟນເນາະ ຫຼາຍໆຄົນກະຄືຈະນັ້ນພີ່ນ້ອງ. ເອົາ ໂອເຄພີ່ນ້ອງ ໄປ. ຕູ້ຄຳປັນສຸກ ຄົນສູ້ຊີວິດ ຜ່ານມໍລະສຸມ ທ້ອງທັບລົງໃນໃຈ ເຈີເລື່ອງຮ້າຍ ແທບໄມ່ເຫຼືອເຮ່ຍວແຮງ ແຕ່ຫົວໃຈຍັງໄມ່ແພ້ ໄມ່ເຄີຍສິ້ນແສງ ຍັງຄົງ ມື້ນີ້ມື້ສັນວັນງາມພີ່ນ້ອງ ມື້ອີ່ຫຍັງເນາະ ມື້ຕາມຮີດຄອງປະເພນີລອຍກະທົງພີ່ນ້ອງເອີຍເນາະ. ເອົາ ມື້ນີ້ຕຸຄຳຈະພາ FC ໄປລອຍຢູ່ໃສເດ້ເນາະພີ່ນ້ອງເນາະ ກະລໍຕິດຕາມລຸ້ນເບິ່ງນຳກັນ. ກ່ອນອື່ນເນາະ ກະຕ້ອງກາບທັກທາຍສະບາຍດີ ແລະ ສະຫວັດດີ FC ພໍ່ແມ່ພີ່ນ້ອງໝູ່ເພື່ອນເບິດທຸກຄົນທຸກທ່ານ ບໍ່ວ່າຊິເປັນຝັ່ງໄທຝັ່ງລາວ ຫຼື ຕ່າງປະເທດ ກະຍິນດີຕ້ອນຮັບເຂົ້າສູ່ຊ່ອງຢູທູບຕູ້ຄຳປັນສຸກເດີພີ່ນ້ອງເອີຍເນາະ. ມາເຈີມາພໍ້ຕູ້ຄຳມື້ນີ້ ໂອ້ຍ ພີ່ນ້ອງ ຈະພາ FC ຂອງຕູ້ຄຳໄປເບິ່ງບັນຍາກາດງານລອຍກະທົງຢູ່ປະເທດໄທພີ່ນ້ອງເອີຍເນາະ. ຮູ້ສຶກວ່າຈະຢູ່ວັດໃນລົງພີ່ນ້ອງເອີຍເນາະ ເພາະວ່າທາງລູກຄ້າ ຫຼືວ່າ FC ຂອງຕູ້ຄຳເພິ່ນໄດ້ຈັດງານຂຶ້ນຢູ່ວັດໃນລົງພີ່ນ້ອງເອີຍເນາະ. ກໍໄປເບິ່ງໄປຊົມກັນ ບັນຍາກາດຈະຄຶກຄື້ນແບບໃດ ຫຼືວ່າມ່ວນສ່ຳໃດພີ່ນ້ອງເອີຍເນາະ. ກະໃສ່ຊຸດດຳເບິດສູ່ຄົນພີ່ນ້ອງເອີຍເນາະ ຖືວ່າເປັນເຄົາລົບ ຫຼືວ່າອາໄລເຖິງພະລາຊິນີເນາະ ທີ່ເພິ່ນໄດ້ລ່ວງລັບໄປຂຶ້ນສະຫວັນຈາກໂລກນີ້ໄປແລ້ວພີ່ນ້ອງເອີຍເນາະ. ບັນຍາກາດຢູ່ໃນງານກໍອາດຊິບໍ່ມີຮ້ານໝໍລຳເຄື່ອງສຽງຄືແຕ່ກ່ອນເນາະ ກໍຕ້ອງເຮັດໄປຕາມປະເພນີລອຍກະທົງ ຕາມຮີດຕາມຄອງພີ່ນ້ອງເອີຍເນາະ. ເປັນຈັ່ງໃດກໍຈະພາ FC ພໍ່ແມ່ພີ່ນ້ອງໄປເບິ່ງໄປຊົມກັນ ມັນແຕກຕ່າງກັນສ່ຳໃດ ລາວກັບໄທເນາະ. ຕູ້ຄຳວ່າບໍ່ແຕກຕ່າງກັນດອກ ບາງເທື່ອກະຊິແຕກຕ່າງແຄ່ວ່າໃຜຊິເຮັດກ່ອນ ຈັດກ່ອນ ອີ່ຫຍັງປະມານນີ້ເນາະ. ທາງລາວເຮົາເນີ້ຍ ຄືວ່າໄດ້ລອຍໄປແລ້ວເນາະ ຫຼືວ່າລອຍກ່ອນທາງໄທພີ່ນ້ອງເອີຍເນາະ. ເອົາ ພີ່ນ້ອງ FC ທຸກຄົນທຸກທ່ານ ກໍມີແຕ່ວ່າໄປເບິ່ງໄປຊົມບັນຍາກາດຢູ່ງານກັນເລີຍພີ່ນ້ອງເອີຍເນາະ. ຕູ້ຄຳກະຈະໄປຖ່າຍຢູ່ງານເລີຍແຫຼະ ທາງເຂົ້າວັດເລີຍພີ່ນ້ອງເອີຍເນາະ. ເພາະວ່າຕູ້ຄຳກະຈະປະຢັດແບັດໄວ້ເນາະ ເພາະວ່າແບັດຂອງຕູ້ຄຳກໍບໍ່ຄ່ອຍຢູ່ແລ້ວ. ຖ້າວ່າເຮົາຈະຖ່າຍອັບເດດໄປຕັ້ງແຕ່ທາງເລີຍກະໄດ້ຄືກັນພີ່ນ້ອງເອີຍເນາະ. ແຕ່ວ່າຕູ້ຄຳກໍຈະຖ່າຍເລັກນ້ອຍໃຫ້ FC ໄດ້ເບິ່ງໄດ້ຊົມນຳກັນພີ່ນ້ອງ. ປີກ່ອນເນາະ ແຕ່ປີທີ່ຜ່ານມາຕູ້ຄຳຈະໄປລອຍຢູ່ພະລາມ 8 ພີ່ນ້ອງ ແຕ່ວ່າປີນີ້ຈະໄປວັດໃນລົງພີ່ນ້ອງເອີຍເນາະ. ທຸກປີຢູ່ພະລາມ 8 ນີ້ ໂອ້ຍ ພີ່ນ້ອງ ແໜ້ນ ຍ່າງເນາະ ຍ່າງຕັ້ງແຕ່ພີ້ຈົນຮອດພີ່ນ້ອງເອີຍ ເພາະວ່າລົດມັນຕິດ ລົດມັນໄປບໍ່ໄດ້ພີ່ນ້ອງ. ມີແຕ່ຍ່າງເນາະ ຍ່າງກໍໄດ້ຄວາມມ່ວນ ໄດ້ເຫື່ອ ໄດ້ອອກກຳລັງກາຍນຳຫັ້ນແຫຼະພີ່ນ້ອງເອີຍເນາະ. ເອົາ ປະມານນີ້ພີ່ນ້ອງ ມັນກະຄ່ຳມືດແລ້ວເນາະ. ກ່ອນອື່ນຂໍຂອບຄຸນຂອບຄຸນ FC ພໍ່ແມ່ພີ່ນ້ອງເບິດທຸກຄົນທຸກທ່ານເນາະ ທີ່ເຂົ້າມາເບິ່ງມາຊົມ ຂອບຄຸນຂອບຄຸນຫຼາຍໆ ແລະ ກົດໄລກົດແຊໃຫ້ຕູ້ຄຳພີ່ນ້ອງເອີຍເນາະ ແລະ ທີ່ສຳຄັນກົດເບິ່ງໂຄສະນາ ບໍ່ໃຫ້ຂ້າມໂຄສະນາໃຫ້ຕູ້ຄຳພີ່ນ້ອງເອີຍເນາະ. ຍອດວິວກະບໍ່ໄດ້ຫຼາຍເນາະ ກະອາໄສວ່າມີໂຄສະນາເຂົ້າ ພໍໄດ້ເງິນຈາກຢູທູບພີ່ນ້ອງເອີຍເນາະ. ເອົາ ໂອເຄພີ່ນ້ອງ ຖ້າວ່າພ້ອມກັນແລ້ວກໍໄປເບິ່ງບັນຍາກາດງານລອຍກະທົງຢູ່ປະເທດໄທກັນເລີຍພີ່ນ້ອງເອີຍເນາະ. Let's go ລຸຍພີ່ນ້ອງ. ໂອເຄພີ່ນ້ອງ ຕັດພາບມາກະ ໂອ້ ພີ່ນ້ອງເອີຍ ຕອນນີ້ຕູ້ຄຳຢູ່ບົນສະພານເນາະ ສະພານຂ້າມຖະໜົນພີ່ນ້ອງເອີຍເນາະ. ປາດໂທ້ ພີ່ນ້ອງ ລົດ ກາງຄືນເດ້ນີ້ພີ່ນ້ອງ ກາງຄືນເດ້ນີ້. ໂອ້ ໂອ້ ທາງນີ້ກະເນາະ ປາດ ພີ່ນ້ອງເອີຍ ນີ້ແຫຼະຄວາມຈະເລີນພີ່ນ້ອງ ເຈົ້າເບິ່ງ ເຫັນບໍ່? ໄປ ເຮົາກະຊິພຸ້ນແຫຼະ ໄປຢືນລົດຢູ່ລຸ່ມພຸ້ນເນາະ ໄປລຽກລົດຢູ່ລຸ່ມພຸ້ນແຫຼະພີ່ນ້ອງເອີຍ. ທຸກທ່ານກໍຖ່າຍບັນຍາກາດໃຫ້ເບິ່ງຄ່າວໆເນາະ ເປັນຈັ່ງໃດກະຝາກຕິດຕາມຊົມກັນເດີພີ່ນ້ອງເອີຍເນາະ. ໂອ້ ປາດເດີພີ່ນ້ອງເອີຍເນາະ. ໂອ້ ຝັ່ງນີ້ ຝັ່ງນີ້ພີ່ນ້ອງ ລົດຫຼາຍແຮງອີ່ຫຼີພີ່ນ້ອງ ພຸ້ນນະ. ປາດ ຄົນກຳລັງເລີກງານ ບາງຄົນກະໄປລອຍກະທົງ ບາງຄົນກະໄປລາແຟນເນາະ ຫຼາຍໆຄົນກະຄືຈະນັ້ນພີ່ນ້ອງ. ເອົາ ໂອເຄພີ່ນ້ອງ ໄປ ເຮົາກະຊິໄດ້ເດີນໄປຂ້າງລ່າງເນາະ ຈະໄດ້ໄປຕິດຕາມກັນຢູ່ວັດພຸ້ນແຫຼະ. ໂອເຄພີ່ນ້ອງ ຫຼັງຈາກທີ່ວ່າເຮົາໄດ້ຂຶ້ນລົດຮຽບຮ້ອຍເນາະ ຕັດພາບມາກະໄປເຂົ້າວັດພີ່ນ້ອງເອີຍເນາະ ທາງເຂົ້າວັດນີ້ ໂອ້ຍ ໄປລຸຍບາດ ກະຊິອັນນັ້ນແດ່ໜ້ອຍໜຶ່ງເນາະພີ່ນ້ອງເນາະ ເພາະວ່າທາງລົງກັນພີ່ນ້ອງເອີຍເນາະ. ນີ້ໂຮງຮຽນພີ່ນ້ອງ. ນີ້ຄືທາງເຂົ້າໄປໃນວັດເດີພີ່ນ້ອງເດີ. ດຽວຕູ້ຄຳຈະພາ FC ໄປເບິ່ງບັນຍາກາດພີ່ນ້ອງ ລອຍກະທົງເນາະ ຕາມຮີດຄອງປະເພນີ ຮອດປີຮອດຍາມຮອດເດືອນ ມັນກະໄດ້ລອຍກະທົງພີ່ນ້ອງເອີຍເນາະ. ພີ່ນ້ອງ ບໍ່ໄດ້ໃສ່ໄມເດີພີ່ນ້ອງເດີ ຢ້ານວ່າມັນສຽງດັງໂພດເນາະ. ໄດ້ຍິນສຽງຕູ້ຄຳຊັດເຈນຢູ່ຕິ? ນີ້ພີ່ນ້ອງ ສະຫວັດດີຄັບ ວັດນາຍໂລງພີ່ນ້ອງ. ຍັງ ຖ້າຢູ່ນອກພຸ້ນແຫຼະ. ໃສ ໝ່ອງໃດພີ່ນ້ອງ? ໃສພີ່ນ້ອງ ຮອດແລ້ວພີ່ນ້ອງ ຮອດແລ້ວ. ໄປ ເຂົ້າໄປ. ໂອ້ ພີ່ນ້ອງ ຂ້າງໃນຄົນຫຼາຍຢູ່ເນາະ ພີ່ນ້ອງເນາະ ຢູ່ວັດເດ້. ເກັບໄຟເລີຍ. ບັນຍາກາດພີ່ນ້ອງເອີຍເນາະ ງຽບເຫງົາ ບໍ່ມີ ເປັນງານລາຍໄດ້ເຂົ້າວັດພີ່ນ້ອງເອີຍເນາະ 80 ບາດ. ໃສລະ ໝ່ອງລອຍຢູ່ໃສເດ້ບັດນີ້? ນີ້ແຫຼະພີ່ນ້ອງ ງານລອຍກະທົງ. ສະຫວັດດີຄັບ ພີ່ອື່ນ ໃນເຂົາລອຍຕົງໄຫນ? ນູ່ນ. ອໍ ຂ້າງໃນຄອງນູ່ນເຫລອ? ຕົງນີ້ເປັນຄອງບາງກອກນ້ອຍ. ອໍ ຄອງບາງກອກນ້ອຍ. ສະຫວັດດີຄັບ ສະຫວັດດີຄັບ. ເງິນລອຍບໍ່? ອັນນີ້ຂອງລູກເອົາມາລອຍ. ໄດ້ບໍ່? ນີ້ ສະຫວ່າງດີເນາະພີ່ນ້ອງ. ໄປເບິ່ງກ່ອນ ໄປເບິ່ງກ່ອນ ໄປເບິ່ງໝ່ອງລອຍກ່ອນພີ່ນ້ອງ. ຜູ້ພີ່ນ້ອງເນາະ ເຈດີ ງາມເດ້ພີ່ນ້ອງ ເບິ່ງແດ່ ງົດງາມແຮງອີ່ຫຼີເນາະ. ເປັນງານຈັດຂຶ້ນມາເພື່ອຫາລາຍໄດ້ເຂົ້າວັດເນາະພີ່ນ້ອງເນາະ ສ້າງວັດສ້າງວາຫັ້ນແຫຼະພີ່ນ້ອງເອີຍ ເພາະວ່າທຸກຄຳຢູ່ນີ້ມາກະຫຼາຍປີເຕີບ ແຖວນີ້ກະຮູ້ຈັກກັນເນາະພີ່ນ້ອງ. ເອົາ ໄປເບິ່ງໝ່ອງລອຍກະທົງກ່ອນພີ່ນ້ອງ. ໝ່ອງລອຍຢູ່ນີ້ເນາະພີ່ນ້ອງເນາະ. ພີ່ນ້ອງເອີຍ ກະທົງມານີ້. ໂອ້ ເນາະ ພີ່ນ້ອງເນາະ. ໂອ້ ນ້ຳຂຶ້ນຕົງນີ້. ฟางเดินไปก่อนแป๊บนึง ไปรอตรงประตูนะ ยืนถือดีๆ ໂອ້ ນີ້ແຫຼະພີ່ນ້ອງ ໝ່ອງລອຍເນາະ. ນີ້ແຫຼະພີ່ນ້ອງ ລອຍກະທົງກໍມີເຈົ້າໜ້າທີ່ເພິ່ນຮັກສາຄວາມປອດໄພນຳໄດ໋ພີ່ນ້ອງເອີຍເນາະ. ນີ້ຄືບັນຍາກາດ ບັນຍາກາດພີ່ນ້ອງເອີຍເນາະ. ດຽວເບິ່ງ ດຽວທຸກຄຳຈະອອກໄປພຸ້ນເນາະ. ພີ່ນ້ອງເອີຍ ອອກໄປໄດ້ຢູ່ຕິນີ້ ໄປຖ່າຍຄລິບເນາະ. ພີ່ນ້ອງເອີຍ ທຸກຄຳຈະມາຢືນຢູ່ນີ້. ໂອ້ ໃຜບໍ່ນັ້ນເປັນວິນເດ້ພີ່ນ້ອງເອີຍເນາະ. ເປັນວິນເດ້ພີ່ນ້ອງ. ເນາະພີ່ນ້ອງ ຕອນນີ້ທຸກຄຳກໍຢືນຢູ່ ເຂົາເອີ້ນຫຍັງ ແພບໍ່ນີ້ພີ່ນ້ອງ? ເອົ້າ ສະບາຍດີ ທີມງານພີງກ້ອຍ ທີມງານພີງກ້ອຍ ພີງກ້ອຍ ລອຍກະທົງ ລອຍກະທົງປີນີ້ເນາະ. ປີນີ້ມາລອຍຢູ່ໄທເນາະ ປີນີ້ເນາະ. ເອົ້າ ພີ່ນ້ອງ ມາລອຍຢູ່ໄທ ເປັນງານເລັກໆນ້ອຍໆເນາະ ເປັນງານເວລາເຂົ້າວັດ ພີ່ນ້ອງເອີຍເນາະ. ກໍເປັນປ້າຄົນທີ່ຕູ້ຄຳນັບຖື ແລະ ເຄົາລົບຮັກເນາະ ເພິ່ນກໍໄດ້ມີສ່ວນ ຫຼືວ່າມີສົມທົບທຶນສ້າງງານເລັກໆນ້ອຍໆນີ້ຂຶ້ນມາ ພີ່ນ້ອງເອີຍເນາະ. ຕູ້ຄຳຖ່າຍເບິ່ງບັນຍາກາດ. ເບິ່ງພີ່ນ້ອງ ວັດງາມໄດ໋ພີ່ນ້ອງ ວັດເຈົ້າງາມໄດ໋ເນາະ. ນີ້ແຫຼະພີ່ນ້ອງ ຕາມຂອງປະເພນີກໍລອຍປະມານນີ້ແຫຼະພຸ້ນລະເນາະພີ່ນ້ອງ. ມາທາງນີ້ ທາງນີ້ ທາງນີ້ ນີ້ພີ່ນ້ອງ ທຽນດັບເບິດແຫຼະເນາະ. ອັນນີ້ຄືແມ່ນ້ຳນະພີ່ນ້ອງເນາະ ແມ່ນ້ຳເຈົ້າພະຍາ. ຝັ່ງนู้ນກໍເປັນບາງກອກນ້ອຍບໍ່ພີ່ນ້ອງ? ໜ້າຈະແມ່ນເນາະ. ໂອ້ ຕຶກ ສວຍງາມພີ່ນ້ອງເອີຍເນາະ. ໂອ້ ທຽນລາວມັນມອດແລ້ວພີ່ນ້ອງ. ຍັງຢູ່ຕິ? ໂອ້ ລະວັງລົ້ມເດີ. ນ້ຳມັນໂຍກພີ່ນ້ອງເອີຍເນາະ. ໂອ້ ມີປາພ້ອມເດ້ພີ່ນ້ອງ ປາໂຕໃຫຍ່ມາກ ປາສະຫວາຍຫຼືເປົ່າ? ໂອ້ ພີ່ນ້ອງ ເສຍດາຍແຕ່ວ່າທຽນມັນດັບເນາະ. ຖ້າທຽນບໍ່ດັບມັນຈະຮຸ່ງສວຍງາມພີ່ນ້ອງເອີຍເນາະ. ອັນນີ້ທຽນມັນດັບພີ່ນ້ອງເອີຍເນາະ ທຽນດັບ. ເຫັນບໍ່ພີ່ນ້ອງ ຄົນກໍຫຼາຍເນາະ ມາລອຍກະທົງ. ເຫັນບໍ່ ມີເຈົ້າໜ້າທີ່ດູແລຄວາມປອດໄພອີກພີ່ນ້ອງເອີຍເນາະ. ຄັກພີ່ນ້ອງເອີຍເນາະ ຢູ່ທາງປະເທດໄທ ຖືວ່າຄັກ. ດຽວຕູ້ຄຳຈະທຳເປັນສອງຄລິບເນາະພີ່ນ້ອງ ດຽວຕູ້ຄຳຈະທຳເປັນສອງຄລິບ ພາ FC ຂອງຕູ້ຄຳເລາະເບິ່ງວັດເນາະ ວ່າຄວາມຈະເລີນ ຄວາມສວຍງາມຂອງວັດເປັນຈັ່ງໃດພີ່ນ້ອງເອີຍເນາະ. ໂອ້ ໄປ ໄປ ເຂົ້າໄປຂ້າງໃນ. ອຸ້ຍ ອຸ້ຍ ໂທດຄັບ ຕົວໃຫຍ່ ຕົວໃຫຍ່ ປາຕົວໃຫຍ່ ຕົວໜັກຄັບ. ໄປພີ່ນ້ອງ. ໂອເຄ ພີ່ນ້ອງເອີຍເນາະ ດຽວຕູ້ຄຳຈະຂໍຕົວຈົບລົງຄລິບກ່ອນ ອອກໄປຫາຊື້ກະທົງກ່ອນ ພີ່ນ້ອງເອີຍເນາະ. ກ່ອນອື່ນກະຕ້ອງຂໍຂອບຄຸນຂອບຄຸນ FC ພໍ່ແມ່ພີ່ນ້ອງຫຼາຍໆ ທີ່ເຂົ້າມາເບິ່ງມາຊົມ ກົດໄລກົດແຊໃຫ້ ຂອບຄຸນທຸກຄົນຫຼາຍເນາະ. ສຳລັບຄລິບນີ້ເປັນຈັ່ງໃດ ຕູ້ຄຳກະຊິໄດ້ຂໍຕົວຈົບເນາະ. ຂອບຄຸນຂອບຄຸນຫຼາຍໆ ທີ່ເຂົ້າມາເບິ່ງມາຊົມ ກົດໄລກົດແຊໃຫ້ເນາະ. ຂໍຂອບຄຸນຂອບຄຸນ ທີມງານ ປະມານນີ້ພີ່ນ້ອງເອີຍເນາະ. ຕູ້ຄຳຄືຊິຂໍຕົວອຳລາພາຈາກພໍ່ແມ່ພີ່ນ້ອງໄປ. ພີ່ນ້ອງຜູ້ງາມແຮງອີ່ຫຼີເນາະ ພີ່ນ້ອງວັດ. ດອກໄມ້ໄປບູຊາພະອົງທີ່ສາລີປຸດຕະທາດ ຕົງພະພຸດທະທຳມະຈັກ อะไรเหล่านี้นะ ก็เป็น ต้องขออนุโมทนากับจิตอาสาทุกๆท่าน ทุกๆท่านทำด้วยความผ่องใส ໂອເຄ ນີ້ກໍຄືເພິ່ນລອຍແລ້ວ ແລ້ວເພິ່ນກໍຊິຍ່າງກັບເຂົ້າມາໃນເມນໃນງານເນາະ. ຜູ້ມີຈິດສັດທານະ ໂອເຄ ພີ່ນ້ອງ ຕູ້ຄຳຄືຊິຂໍຕົວກ່າວຄຳວ່າສະຫວັດດີ ແລະ ສະບາຍດີຄັບ.